ମୋର୍ ବି ଇଚ୍ଛା ଥିଲା କି ମୁଇଁ ଜୀବନରେ କିଛି କର୍ମି ବୋଲି। ହଁ ସାଙ୍ଗମାନେ, ମୋର୍ ବି ଇଚ୍ଛା ଥିଲା କି ମୁଇଁ ଜୀବନରେ କିଛି କର୍ମି ବୋଲି। ହେଲେ କେବେ ଭାବି ନି ଥି ୟାର୍ କି ଭଗବାନ ମୋର୍ ମା ବାପାକେ ଛଡ଼େଇ ନେବେ ବୋଲି। ତଥାପି ମୁଇଁ ଖୁସି ଅଛେଁ, ଯେତେ ଦିନ ଭଗବାନ ମତେ ରଖବ, ମୁଇଁ ଖୁସିରେ ଜିମି ବୋଲି। ହଁ, ମୁଇଁ ଖୁସିରେ ଜିମି।